າໂລະຜັກຫຍ້າເພິ່ນພຸ້ນ. ໂອ້ ເອົາ ໂອ້ ມັນແກ່ລະ ແກ່ເໝືອນຄົນປູກເລີຍ. ຕ້ອງໂລະຖິ້ງນີ້ ຕ້ອງໂລະແປງ ປູກໃໝ່ ແລ້ວກໍພວນດິນ ຊຶບໆ. ເອົາຈົນຂ້ອຍບໍ່ມີມຸມ ຈະເບິ່ງ ຂ້ອຍໃຫຍ່ອັນນີ້ ພວນເຂົ້າໄປ ແລ້ວກໍເອົາມາຕັດເອົາຍອດກິ່ງພັນ. ຮູ້ໄດ້ໄງວ່າກິ່ງໄຫນຕ້ອງເອົາ ຫຼືຕາມອຳເພີໃຈ? ຕາມອຳເພີໃຈ ເຂົາວ່າແລ້ວ ໄດ້ໝົດແຫຼະ. ກິ່ງພັນ ຕຽມປູກ. ແລ້ວເຮົາກໍຊິມາສຽບ ເບິ່ງ ເປົ່າອອກ ເບິ່ງກົກໝາກໝີ່ ກິນມັນໂລດ. ກົກໝາກໝີ່ກັບບາງພວກກົກໝາກໝີ່ ເບິ່ງສະພາບນີ້ ໂອ້ ອາຍະຢູ່ ຫາຂ້ອຍມາມຸດເບິ່ງ ມາມຸດ ມາມຸດອອດຍອດເຂົ້າໄວ້ໃນນີ້ຢູ່. ໂອ້ຍ ພໍ່ໃຫຍ່ອັນນີ້ ເອົາ ສຽບເຂົ້າໄປ. ເຮົາຕ້ອງໃຊ້ພື້ນທີ່ໃຫ້ມີປະໂຫຍດ ເກີດປະໂຫຍດສູງສຸດ. ດີແລ້ວມັນບໍ່ລົງພາຂ້ອຍໄປຢູ່ຄອງພຸ້ນນັ້ນ. ຄັນບໍ່ເປັນນ້ຳຂີ້ຊີ້ກໍຊິພາລົງໄປປູກຢູ່. ກະໂພດລະ. ສຽບເລັວໆແດ່ ຊັກຊ້າ. ເອົາ ອັນສຸດທ້າຍນີ້ມັນເລື່ອງມາອີ່ຫຼີເລີຍ. ໄປເອົານ້ຳມາຫົດບາດນີ້ຫັ້ນ. ຫົດນ້ຳ ບາດນີ້ປູກແລ້ວລະຫົດນ້ຳ. ເບິ່ງພຸ້ນ ເປັນອັນເສັດພິທີ.